Welcome Dibyanshu collection YouTube channel. ଆଜି ଦେଖମା ସମ୍ବଲପୁରୀ ଶାଢ଼ୀ ମାନେ ବହୁତ କମ୍ ପ୍ରାଇସ୍ ରେ ଅଛେ। କଷ୍ଟମର ମାନେ ବହୁତ କମେଣ୍ଟ କରୁଥିଲେ, କମ୍ ପ୍ରାଇସ୍ ରେ ଦେଖାଉନ୍ ଶାଢ଼ୀ ମାନେ ବୋଲେ, ସମ୍ବଲପୁରୀ ଶାଢ଼ୀ ମାନେ ବୋଲି। ସେଥିର୍ଲାଗି କମ୍ ପ୍ରାଇସ୍ ରେ ବହୁତ ଶାଢ଼ୀ ଦେଖମା ଖୁଲି କରି। ଆସୁନ୍ ଷ୍ଟାର୍ଟ କରମା ଭିଡିଓ କେ। ଆଉ ଆପଣ ମାନେ ଆମର ଚ୍ୟାନେଲ୍ କେ ସବସ୍କ୍ରାଇବ୍ ନାଇଁ କରବା ବୋଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଦେଖମା, ଏଇଟା ଗୋଟେ ୟେଲୋ ଆଉ ବ୍ଲୁ କମ୍ବିନେସନ୍ ରେ ଡିଜାଇନଟା। ଆଞ୍ଚଲଟା ବି ବ୍ଲୁ କମ୍ବିନେସନ୍ ରେ ଆସବା। ଦେଖମା, ଏଇଟା ବାନ୍ଧର ଧଡ଼ି ଅଛେ। କମ୍ ପ୍ରାଇସ୍ ରେ ପାଇପାରବା ଶାଢ଼ୀ, ବହୁତ କମ୍ ପ୍ରାଇସ୍ ରେ। କଟନ ରେ ଆସବା ଶାଢ଼ୀ, ପିଓର କଟନ ଆସବା। ଆଉ 5.5 ମିଟର ଲମ୍ବା ଆସବା ଶାଢ଼ୀ। ଦେଖୁନ୍, ଏଇଟା ତାର ବଡି ଡିଜାଇନ ଏନ୍ତା ଆସବା। ଆଉ ତାର ଆଞ୍ଚଲଟା ଆସିଯିବା ଏଇଟା ବ୍ଲୁ କଲର ରେ ଆଞ୍ଚଲଟା ଅଛି ଏଇଟା। ଆଉ ଶାଢ଼ୀର ବ୍ଲାଉଜ ପିସ୍ ନା ଆସେ, ବିନା ବ୍ଲାଉଜ ରେ ଅଛି, କମ୍ ପ୍ରାଇସ୍ ରେ ଶାଢ଼ୀ। ଆଉ ଡିଜାଇନ ଦେଖମା, ଭିଡିଓ ଫାର୍ଷ୍ଟ ଟୁ ଲାଷ୍ଟ ଦେଖୁନ୍, ସ୍କିପ୍ ନାଇଁ କରୁନ୍ ଭିଡିଓ। ଦେଖୁନ୍, ଏଇଟା ବି ଅଛି କଟନ ଶାଢ଼ୀ, ପ୍ରିଣ୍ଟେଡ କଟନ ଶାଢ଼ୀ। ସରି, ଦେଖୁନ୍, ଏଇଟା ବି ଅଛି ସେମ୍ ଡିଜାଇନ ରେ, ସେମ୍ ପ୍ରାଇସ୍ ଆସବା। ଦେଖୁନ୍ ଏଇଟା, ଯେନ୍ ଶାଢ଼ୀ ପସନ୍ଦ ଆସବା, ସେ ଶାଢ଼ୀର ସ୍କ୍ରିନଶଟ ନେବେ ଆର୍ ପଠାଇବେ ମୋର ହ୍ୱାଟ୍ସଆପ୍ ନମ୍ବର, ସାଇଡ୍ ରେ ଦିଆହେଇଛି ହ୍ୱାଟ୍ସଆପ୍ ନମ୍ବର, ଆଉ ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆରୁ। ଇଣ୍ଡିଆର ଯେକୌଣସି ଜାଗାରୁ ବି ଆପଣ ଅର୍ଡର କରିପାରବେ, ଆରୁ 3ରୁ 4 ଦିନ ଭିତରେ ହୋମ୍ ଡେଲିଭରି ହେଇଯିବା ଆପଣମାନଙ୍କ ପାଖେ। ଆକ୍ଚୁଆଲି COD ମୋ ପାଖେ ନାଇଁ ନା, ଆଗେ ପେମେଣ୍ଟ କରବା ପଡ଼ବା। ଆଗେ ପେମେଣ୍ଟ କଲେ ଏକା ଶାଢ଼ୀ ମାନେ ପଠାଉଛୁଁ। ଆଉ ଡିଜାଇନ ଦେଖିଦେମା, ସେମ୍ ଡିଜାଇନ ଦେଖିଦେମା, ଡିଜାଇନ ସିରିଏଲ। ଆଉ ଆମର ଚ୍ୟାନେଲ୍ କେ ନୂଆ ଆସୁଛନ୍ ବେଲେ ଆପଣମାନେ ସବସ୍କ୍ରାଇବ୍ କରି ନଉନ୍, ବହୁତ ଭଲ ଭଲ ଡିଜାଇନର ଶାଢ଼ୀ ମାନେ ଡେଲି ଅପଲୋଡ ହଉଛେ, ଦେଖବା ଲାଗି ପାଇପାରବେ। ମେରୁନ୍ ରେ ଅଛେ, ଆଉ ଏଇଟା ଦେଖିଦେମା, ତଥାପି ଖୁଲି ଟିକେ ଦେଖେଇଦେମି ଆପଣମାନଙ୍କୁ। ଦେଖୁନ୍, ଶାଢ଼ୀ ମାନେ ଯେନ୍ଟା ବି ପସନ୍ଦ ଆବା ସେଟା ଆପଣମାନେ ପାଇପାରବେ। ରିଟେଲ ରେ ବି ମିଳିପାରବା, ୱାନ୍ ପିସ୍ ବି ଆପଣ ଅର୍ଡର କରିପାରବେ, ଏଟା ହୋଲସେଲ ରେ ବି ମିଳିଯିବା ଶାଢ଼ୀ ମାନେ। ଦେଖୁନ୍, ଏଇଟା ଅଛି ୟେଲୋ ଆଉ ମେରୁନ୍ ରେ ଅଛି, ସେମ୍ ଡିଜାଇନ ଆସବା। ଆଞ୍ଚଲଟା ବି ଏନ୍ତା ଆସବା, ରେଡ୍ ର ଆଞ୍ଚଲ ଆସବା, ଏନ୍ତା ଆଞ୍ଚଲ ଆସବା ରେଡ୍ କଲର ର। ସବୁ ତ ଖୁଲି କରି ଦେଖେଇ ନାଇଁ ହୁଏ, ଆକ୍ଚୁଆଲି ଭିଡିଓ ବି ବେଶୀ ଲଙ୍ଗ ହେଇଯିବା, ସେଥିର୍ଲାଗି ଆପଣଙ୍କୁ ସେନ୍ତା ସିମ୍ପଲ ଦେଖେଇ ଦଉଛେଁ। ଦେଖୁନ୍, ଏଇଟା ଅଛେ ଡିଜାଇନ, ଏନ୍ତା ଆସବା। ଏଇଟା ଗୋଟେ ଆସବା ଡିଜାଇନ, ବହୁତ କମ୍ ପ୍ରାଇସ୍ ରେ ପାଇପାରବେ ଶାଢ଼ୀ ମାନେ, ସମ୍ବଲପୁରୀ ଶାଢ଼ୀ। ଏଇଟା ଗୋଟେ ଅଛି ଡିଜାଇନ, ଗ୍ରୀନ୍ ଆଉ ୟେଲୋ କଲର ରେ କମ୍ବିନେସନ ରେ ଅଛି ଡିଜାଇନଟା। ଏଇଟା ତାର ଆଞ୍ଚଲ ଆସବା, ଦେଖୁନ୍, ଏନ୍ତା ଆସବା ଡିଜାଇନ। ବହୁତ ବଢ଼ିଆ ଅଛେ ଶାଢ଼ୀ, କଟନ ଶାଢ଼ୀ ଅଛେ, 5.5 ମିଟର ଲମ୍ବା ଆସବା, ଲମ୍ବା ଛୋଟ ନାଇଁ ଆସେ। ଆପଣମାନେ ଯେନ୍ଟା ବି ପସନ୍ଦ ହବା ବେଲେ ଅର୍ଡର କରୁନ୍, ଅଲ୍ ଓଭର ଇଣ୍ଡିଆରୁ ଅର୍ଡର ହେଇପାରବା। କ୍ୟାଶ ଅନ୍ ଡେଲିଭରି ମୋର୍ ପାଖେ ନାଇଁନ, COD ମୋର୍ ପାଖେ ଆଭେଲେବଲ୍ ନାଇଁନ, ଆଗେ ପେମେଣ୍ଟ କରବେ ବେଲେ ଆପଣମାନେ ଅର୍ଡର କରିପାରବେ। ଦେଖୁନ୍, ଏଇଟା ତାର ଡିଜାଇନ ମାନେ ଅଛେ, ସେମ୍ ଡିଜାଇନ ରେ ବହୁତ ସାରା ଶାଢ଼ୀ ମାନେ ଦେଖାମି ଆପଣମାନଙ୍କୁ। ଏଇ ଡିଜାଇନର ଶାଢ଼ୀ ମାନେ ଅଲରେଡି ମୋର୍ ଚ୍ୟାନେଲରେ ଅପଲୋଡ ହେଇଛେ, ତଥାପି ଦେଖଉଛେଁ ଶାଢ଼ୀ ମାନେ ଆପଣମାନଙ୍କୁ। କାଏଁ ଯେ ବି ସବୁ କଷ୍ଟମର ତ ଦେଖି ନାଇଁ ପାରବାର୍ ଭିଡିଓ କେ, ସେଥିର୍ଲାଗି ଯେନ୍ ଶାଢ଼ୀ ରେଗୁଲାର ଆସୁଛେ ସେ ଶାଢ଼ୀର ବି ଭିଡିଓ ବନଉଛୁ ଆମେ, ସବୁ କଷ୍ଟମର ଦେଖିପାରବେ ବୋଲି। ଦେଖୁନ୍, ଏଇଟା ଏ ଡିଜାଇନର ଆଉ କଲର ଅଛେ, ରେଡ୍ କଲର ରେ ଆସବା, ଏଇଟା ଆସିଯିବା, ରେଡ୍ କଲର ଅଛେ, ସେମ୍ ଶାଢ଼ୀଟା ଆସବା, ସେମ୍ ଡିଜାଇନ, ସେମ୍ ପ୍ରାଇସ୍ ଆସବା। ବ୍ଲାଉଜ ପିସ୍ ନା ସେଇ ଶାଢ଼ୀରେ, 5.5 ମିଟର ଲମ୍ବା ଆସବା। ଦେଖୁନ୍, ଏଇଟା ରେଡ୍ କଲର ରେ। ଇ ଡିଜାଇନ ରେ ବହୁତ ଶାଢ଼ୀ ମିଲବା, ଆମର ପାଖେ ଆଭେଲେବଲ୍ ଅଛି, ଦେଖିପାରବେ ଆପଣମାନେ। ଆଉ ଡିଜାଇନ ଦେଖମା, କମ୍ ପ୍ରାଇସ୍ ରେ ଦେଖାମି ଆପଣମାନଙ୍କୁ ଶାଢ଼ୀ ଆଜି। ଦେଖମା, ଏଇଟା ଗୋଟେ ଡିଜାଇନ ଅଛି, କମ୍ ପ୍ରାଇସ୍ ରେ ଆସବା ଏଇଟା ବି। ବ୍ଲାଉଜ ପିସ୍ ନାଇଁ ଆସେ ଆକ୍ଚୁଆଲି ଶାଢ଼ୀରେ, ଏକ୍ସଟ୍ରା ବ୍ଲାଉଜ ପିସ୍ ନେବେ ବେଲେ ଆପଣମାନେ ଦେଇଦେମା ଏକ୍ସଟ୍ରା ବ୍ଲାଉଜ ପିସ୍। ଏଇଟା ତାର ଆଞ୍ଚଲ ଆସବା, ଏଇଟା ତାର ବଡି ଆସବା ଏନ୍ତା। ସବୁ ଶାଢ଼ୀ ତ ଖୁଲି କରି ଦେଖେଇ ନାଇଁ ହୁଏ, ବେଶୀ ଟାଇମ୍ ହେଇଯିବା, ଲଙ୍ଗ ହେଇଯିବା ଭିଡିଓ। ସେଥିର୍ଲାଗି ଆପଣମାନଙ୍କୁ ଏନ୍ତା ସିମ୍ପଲ ଦେଖେଇ ଦଉଛେଁ। ଦେଖୁନ୍, ଏଇଟା ହାଫ୍ ହାଫ୍ ଡିଜାଇନ ଅଛେ, କମ୍ ପ୍ରାଇସ୍ ରେ ପାଇପାରବେ, ପୁରା ପିଓର କଟନ ଆସବା, 5.5 ମିଟର ଲମ୍ବା ଆସବା। ଦେଖୁନ୍, ଏଇଟା ତାର ଆଞ୍ଚଲ ଆସବା ଏନ୍ତା, ଆଉ ଏଇଟା ତାର ବଡି ଆସବା, ଏନ୍ତା ଆସବା। ଡିଜାଇନ ମାନେ ଖାଲି ଟିକେ ଚେଞ୍ଜ ହେବା, ଏନ୍ତା ଡିଜାଇନ ମାନେ ଖାଲି ଚେଞ୍ଜ ହେବା, ଖାଲି ସେମ୍ ଡିଜାଇନ ଆସବା, ସେମ୍ ଶାଢ଼ୀ, ସେମ୍ ପ୍ରାଇସ୍ ଆସିଯିବା। ଏଇଟା ମାନେ ସବୁ ଡିଜାଇନ ଅଛେ, ଦେଖୁନ୍, ସବୁ ଡିଜାଇନ ଆସିଯିବା, ବହୁତ ଟି ଡିଜାଇନ ମିଳିଯିବା ମୋର୍ ପାଖେ। ହୋଲସେଲ ରେ ବି ପାଇପାରବେ ଶାଢ଼ୀ ମାନେ, ଆପଣମାନେ କଣ୍ଟାକ୍ଟ କରୁନ୍, ମୋର୍ ହ୍ୱାଟ୍ସଆପ୍ ନମ୍ବର ସାଇଡ୍ ରେ ଦିଆ ହେଇଛେ, ବହୁତ କମ୍ ପ୍ରାଇସ୍ ରେ ପାଇପାରବେ। ହୋଲସେଲ ପ୍ରାଇସ୍ ଏକ୍ସଟ୍ରା ଆପଣମାନଙ୍କୁ ହ୍ୱାଟ୍ସଆପ୍ ରେ ପଠେଇଦେମା, ଦେଖିପାରବେ ଶାଢ଼ୀର ଡିଜାଇନ ଆଉ ତାର ପ୍ରାଇସ୍ଟା। ଦେଖୁନ୍, ଏଇଟା ତାର ଗୁଟେ ଡିଜାଇନ ଅଛେ, ହାଫ୍ ହାଫ୍ ଡିଜାଇନ ଅଛେ। ଏଇଟା ତାର ଏନ୍ତା ଆସବା ଆଞ୍ଚଲ, ବିନା ବ୍ଲାଉଜ ପିସ୍ ରେ, କମ୍ ପ୍ରାଇସ୍ ରେ। ଦେଖୁନ୍, ଏଇଟା ଡିଜାଇନ ଆସବା, କଟନ ଆସବା, ପିଓର କଟନ ଏଇଟା ବି। ଏ ସୁମତି କଲର ଅଛେ, ଏନ୍ତା ଆସବା ଡିଜାଇନ। ବଡି ସାରା ସବୁଆଡ଼େ ସମାନ ଆସବା। ଦେଖୁନ୍, ଏଇଟା ତାର ଆଞ୍ଚଲ ଅଛେ, ଆଉ ଏଇଟା ତାର ବଡିର ଡିଜାଇନ ଏନ୍ତା ଆସବା, ବଢ଼ିଆ ଡିଜାଇନ ଅଛେ, ପୁରା ପିଓର କଟନ ରେ ଆସବା। ଆପଣମାନଙ୍କୁ ପସନ୍ଦ ଆଉଛେ ବୋଇଲେ ଆପଣମାନେ ଅର୍ଡର କରୁନ୍, ଶାଢ଼ୀର ସ୍କ୍ରିନସଟ୍ ନଉନ୍ ଆଉ ମୋର ହ୍ୱାଟ୍ସଆପ୍ ନମ୍ବର ସାଇଡ୍‌ରେ ଦିଆଅଛେ, ପଠାଉନ୍ ଆଉ ଅର୍ଡର କରିପାରବେ। ଅଲ୍ ଓଭର ଇଣ୍ଡିଆରୁ ଆପଣମାନେ ଅର୍ଡର କରିପାରବେ। ଦେଖମା, ଏଇଟା ଗୋଟେ ଡିଜାଇନ ଅଛେ, ଏଇଟା ବି କମ୍ ପ୍ରାଇସ୍‌ରେ ଆସବା, ବିନା ବ୍ଲାଉଜରେ ଅଛେ, ବ୍ଲାଉଜ ପିସ୍ ନାଇଁ ଆସେ। 5.5 ମିଟର ଲମ୍ବା ଆସବା ଶାଢ଼ୀ। ଏଇଟା ତାର ଆଞ୍ଚଲ ଆସବା ଏନ୍ତା, ଦେଖିଦେମା ତଥାପି ଖୁଲିକରି। ଏନ୍ତା ଆସବା ଡିଜାଇନ, ରେଡ୍ କଲରରେ ଅଛେ, ରେଡ୍ ଆଉ ଗ୍ରୀନ୍ କମ୍ବିନେସନରେ ଅଛେ, ତାର ଆଞ୍ଚଲଟା ଗ୍ରୀନ୍ କଲରରେ ଆସିଯିବା। ଏଇଟା ଦେଖୁନ୍, ଏ ଡିଜାଇନରେ ବହୁତ କଲର ମିଳିଯିବା। ଆଉ ଯେନ୍ ଡିଜାଇନ ଆପଣଙ୍କୁ ଦେଖେଇଥିଲି, ଏ ଡିଜାଇନ ଏଟା ବ୍ଲାଉଜ ପିସ୍‌ରେ ଅଛେ, ଦେଖିଦେମା ଡିଜାଇନ ତଥାପି। ଏଟା ବ୍ଲାଉଜ ପିସ୍‌ରେ ଆସିଯିବା, ବିନା ବ୍ଲାଉଜରେ ବି ଦେଖେଇଛେ ଆପଣଙ୍କୁ ଇ ଶାଢ଼ୀ, ଏଟା ବ୍ଲାଉଜ ପିସ୍ ବାଲା ଅଛେ। ଦେଖୁନ୍, ଏନ୍ତା ଆସବା, 5.5 ମିଟର ଲମ୍ବା ଆସବା, ବ୍ଲାଉଜ ପିସ୍ ଆସିଯିବା ଶାଢ଼ୀରେ। ଏନ୍ତା ଆସବା ତାର ଆଞ୍ଚଲଟା, ବଡ଼ ଆଞ୍ଚଲ ଦେଇଛେ। ଆଉ ବ୍ଲାକ୍ କଲର ବ୍ଲାଉଜ ପିସ୍ ଏଟା ଆସବା, ବ୍ଲାକ୍ କଲର ବ୍ଲାଉଜ ପିସ୍ ଆସବା। ଦେଖୁନ୍, ଏଟା ଡିଜାଇନ ଆସବା ଏନ୍ତା। କଟନ ଆସବା, ପିଓର କଟନ, 100% ପିଓର କଟନ ଆସବା। ଆମର ଶାଢ଼ୀ ମାନେ ଯେନ୍ଟା ବି ପସନ୍ଦ ଆସୁଛେ, ଆପଣ ସ୍କ୍ରିନସଟ୍ ନଉନ୍ ଆର୍ ପଠାଉନ୍, ମୋର ହ୍ୱାଟ୍ସଆପ୍ ନମ୍ବର ସାଇଡ୍‌ରେ ଦିଆହେଇଛେ, ଆଉ ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆରୁ। ଇଣ୍ଡିଆର ଆପଣ ଯେକୌଣସି ଜାଗାରୁ ବି ଆପଣ ଅର୍ଡର କରିପାରବେ, 3ରୁ 4 ଦିନ ଭିତରେ ଆପଣଙ୍କ ପାଖକେ ଡେଲିଭର ହେଇଯିବା। ଇଣ୍ଡିଆ ବାହାରୁ ବି ଶାଢ଼ୀ ମାନେ ଅର୍ଡର ଆସୁଛେ, ଆମର ତ ରେଗୁଲାର ଶାଢ଼ୀ ମାନେ ଡେଲିଭର ହଉଛେ। ଆପଣମାନେ ଅର୍ଡର କରୁନ୍, ଥରେ ଅର୍ଡର କଲେ ଆପଣମାନେ ଜାନିପାରବେ ଆମର ଡେଲିଭର କେନ୍ତା ଅଛେ। ଆଉ ଯେନ୍ ଶାଢ଼ୀ ପସନ୍ଦ କରବେ ସେ ଶାଢ଼ୀ ଏକା ଦିଆହବା ଆପଣମାନଙ୍କୁ, ଅଲଗା ଶାଢ଼ୀ ଦିଆ ନାଇଁ ହୁଏ। ଯଦି କିଛି ଡ୍ୟାମେଜ୍ ଆସବା, କିଛି ଶାଢ଼ୀ ପସନ୍ଦ ନାଇଁ ଆସବା, ଆପଣ ଏକ୍ସଚେଞ୍ଜ କରିପାରବେ, ରିଟର୍ନ କରିପାରବେ, ସବୁ ଫ୍ୟାସିଲିଟି ଅଛି ଆମର ପାଖେ।